ວັນນີ້ພາໄປແອ່ວໃນສວນ ໄປຫາຂຸດແມງຈີ່ກຸງກັນດີກວ່າເຈົ້າ. ຊ່ວງນີ້ແມງຈີ່ກຸງໜັກຂະໜາດເລີຍ, ຮ້ອງຂະໜາດເລີຍ ເວລາມາຄ່ຳມາຄືນນີ້ນະ. ຊ່ວງນີ້ມັນຈະຢູ່ໃນຮູທີ່ບໍ່ເລິກ ສາມາດຂຸດໄດ້ງ່າຍໆເລີຍ, ແຕ່ວ່າບາງຮູກໍຂຸດໄປຂຸດມາແລ້ວຮູຫາຍ. ນີ້ ຢ່າງເຊັ່ນໂຂຍນີ້ນະ, ຮູຫາຍເຈົ້າ, ໄດ້ປ່ຽນໄປເຊາະເອົາໂຂຍໃໝ່. ຖ້າເຮົາຂຸດເອົາ ເຮົາກໍຈະໄດ້ຕົວແມ່ໄປເປັນບາງສ່ວນ. ບາດດຽວນີ້ຕົວແມ່ມັນມີໄຂ່ນະ, ໄຂ່ຈີ່ກຸງລຳໆແຫຼະ. ແຕ່ຖ້າເຮົາເອົາໄປສ່ອງຕອນມາຄືນນະ ມັນຈະໄດ້ກະຕົວຜູ້, ຕົວແມ່ເຮົາຈະບໍ່ໄດ້ເລີຍ. ຫັນວ່າມັນຢູ່ບໍ່ເລິກ ແຕ່ຂຸດໄປຂຸດມາກໍອິດເອົາເລື່ອງເໝືອນກັນເນີ. ກະວ່າໄດ້ສັກ 10 ກວ່າຕົວ ພໍໄດ້ເອົາໄປຕຳນ້ຳພິກໃຫ້ພໍ່ກັບແມ່ກິນກໍໂອເຄແລ້ວນະ. ຕອນນີ້ກໍເປັນເວລາປະມານ 4 ໂມງປາຍແລ້ວເຈົ້າ. ໂອເຄ ພັກຍົກກ່ອນ, ໄດ້ຈີ່ກຸງປະມານ 14 ຕົວ. ດຽວເຮົາຈະເອົາໄປຕຳນ້ຳພິກ. ກ່ອນອື່ນເຮົາກໍຕ້ອງເອົາໄປທຳຄວາມສະອາດ ເອົາຂີ້ອີ່ຫຍັງມັນອອກໃຫ້ລຽບຮ້ອຍກ່ອນເນາະ. ເອົາໄປຕົ້ມໃສ່ຕະໄຄ ໃບບັກກູດ ເກືອ ກະປິ ຜົງຊູລົດ. ພໍຈີ່ກຸງສຸກ ເຮົາກໍເອົາມາລາບ ລາບສັບໆໃຫ້ມັນລະອຽດໆ ແລ້ວກໍຄ່ອຍເອົາມາຕຳກັບພິກຂົ້ວ ແລ້ວກໍຫອມຂາວໝົກ. ເຮົາກໍຈະໄດ້ນ້ຳພິກຈີ່ກຸງລຳໆ ຫອມໆ ມັນໆ ແລ້ວເຈົ້າ. ລະຫວ່າງນີ້ເຮົາກໍຈະໜຶ້ງຜັກແອມໄປດ້ວຍ. ລຽບຮ້ອຍກັບເຂົ້າແລງວັນນີ້ ນ້ຳພິກຈີ່ກຸງ ລຳຂະໜາດເລີຍເນີ.